ܒܫܡܐ ܕܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܫܟܪܚ ܠܘܟ ܝܐ ܡܪܝܐ ܐܠܗܐ ܩܐ ܟܠ ܡܢܕܝ ܘܒܘܬ ܟܠ ܡܢܕܝ، ܗܘܐ ܒܪܝܟܐ ܫܡܘܟ ܠܐܒܕ ܐܒܕܝܢ ܐܡܝܢ. ܫܠܡܐ ܕܡܪܢ ܥܡ ܟܠܘܟܘܢ ܐܚܘܢܘ̈ܬܝ، ܚܬܘ̈ܬܝ. ܒܗܝܒܝ ܝܘܚ ܩܕ ܝܬܘܢ ܒܚܕ ܚܘܠܡܢܐ ܛܒܐ ܘܨܦܝܝ ܐܝܟܐ ܕܝܬܘܢ. ܗܠܒܬ ܓܘ ܕܐܗܐ ܬܦܩܬܐ ܒܝܠܢ ܒܚܘܒܐ ܒܐܚܘܢܘܬܐ ܩܕ ܡܡܛܚ ܠܘܟܘܢ ܚܕܟܡܐ ܐܓܪ̈ܝܬܐ ܐܢܢܩܝ̈ܐ، رسائل مهمة، ܐܢܐ ܘܚܕܟܡܐ ܡܢ ܐܚܘܢܘ̈ܬܐ، ܗܠܒܬ ܒܥܒܪܐ، ܝܥܢܝ ܒܥܒܪ ܚܕܟܡܐ لقاءات ܕܥܒܝܕܝ ܠܝ ܐܢܐ، ܝܥܢܝ ܬܦܩܝ̈ܬܐ ܕܥܒܝܕܝ ܠܝ ܐܢܐ ܡܢ ܐܢܝ ܝܠ̈ܐ ܙܥܘܪ̈ܐ ܘܐܢܝ ܓܘܪ̈ܐ ܕܝܢܐ ܒܝܠܦܐ ܘܗܓܘܝܐ ܚܒܪܐ ܕܡܪܝܐ ܘܟܬܒܐ ܩܕܝܫܐ. ܗܠܒܬ ܒܬ ܫܡܥܝܬܘܢ ܡܢܝܗܝ ܘܒܬ ܚܙܝܬܘܢ ܠܗܘܢ ܕܐܟܝ ܐܢܝ ܒܬ ܗܡܙܡܝ ܦܪܨܘܦܐܝܬ ܓܘ ܕܐܗܐ video. ܐܝܢܐ ܩܡ ܟܠ ܐܗܐ ܚܘܫ ܚܙܚ ܡܘܕܝ ܝܠܗ ܐܓܪܬܐ ܝܢ رسائل، ܐܓܪ̈ܝܬܐ ܕܡܪܝܐ ܐܠܗܐ ܘܡܘܕܥܢܘܝܬܐ ܕܝܗ ܩܐ ܟܠܢ ܐܚܘܢܘ̈ܬܝ. ܩܐ ܗܕܟܐ ܒܚܙܚ ܡܢܕܝ ܩܕܡܝܐ ܩܕ ܡܪܝܐ ܐܠܗܐ ܒܐܡܪܐ ܝܠܗ ܩܐܠܢ ܓܘ ܟܬܒܐ ܕܗܘܫܥ ܩܦܠܐܘܢ ܕ4 ܘܓܪܓܐ ܕ6 ܒܐܡܪܐ ܝܠܗ: ܛܠܩ ܠܗܘܢ ܛܝܦܝ ܡܢ ܠܐ ܝܕܥܬܐ، ܣܒܒ ܕܐܢܬ ܝܕܥܬܐ ܡܘܣܠܐ ܠܘܟ، ܒܬ ܡܣܠܢܘܟ ܡܢ ܠܗܘܝܐ ܟܗܢܐ ܐܠܝ، ܘܕܢܫܐ ܠܘܟ ܢܡܘܣܐ ܕܐܠܗܘܟ، ܒܬ ܢܫܢ ܒܢܘܢܘܟ ܐܘܦ ܐܢܐ. ܒܐܡܪܐ ܝܠܗ ܐܚܘܢܘ̈ܬܝ، ܗܘܫܥ ܢܒܝܐ ܒܐܡܪܐ ܝܠܗ: هلك شعبي من عدم المعرفة، لأنك رفضت المعرفة فأنا أرفضك حتى لا تكهن لي، ولأنك نسيت شريعة إلهك، أنسى أنا بنينك. ܗܕܟܐ ܐܚܘܢܘ̈ܬܝ، ܡܪܝܐ ܐܠܗܐ ܝܠܗ ܒܥܒܕܢ ܗܫܝܪ إنه عدم المعرفة ܝܢ ܠܐ ܝܕܥܬܐ ܒܚܒܪܐ ܕܝܗ ܝܠܗ ܡܘܥܒܕܐ ܠܗܠܟܬܐ ܐܚܘܢܘ̈ܬܝ. ܘܩܐ ܗܕܟܐ ܝܠܗ ܥܒܕܢ ܗܫܝܪ ܝܢ ܝܠܗ ܚܕܘܪܢ ܥܒܕ ܠܢ تنبيه ܓܘ ܝܘܚܢܢ ܩܦܠܐܘܢ ܕ5 ܘܓܪܓܐ ܕ39 ܒܐܡܪܐ ܝܠܗ ܩܬܢ: ܨܚܨܝܡܘܢ ܟܬܒ̈ܐ ܣܒܒ ܕܒܝܗܝ ܒܚܫܒܐ ܝܬܘܢ ܕܚܝ̈ܐ ܕܠܐܒܕ ܐܝܬܠܘܟܘܢ، ܘܐܢܝ ܒܝܗܒܐ ܝܢܐ ܣܗܕܘܬܐ ܥܠܝ. ܒܐܡܪܐ ܝܠܗ: فتشوا الكتب لأنكم تظنون إن لكم فيها حياة أبدية وهي التي تشهد لي. لذا ܩܐ ܗܕܟܐ ܐܚܘܢܘ̈ܬܝ، ܓܪܓ ܨܚܨܝܚ ܓܘ ܟܬܒܐ ܩܕܝܫܐ، ܩܪܚ ܠܗ ܐܚܘܢܘ̈ܬܝ، ܕܪܫܚ ܒܝܗ، ܣܒܒ ܝܠܗ ܟܬܒܐ ܕܚܝ̈ܐ. ܘܗܘ ܓܘ ܕܐܗܐ ܟܬܒܐ ܝܠܗ ܡܚܙܘܝܢ ܘܡܘܕܘܝܢ ܒܘܬ ܚܝ̈ܐ ܐܠܗܝ̈ܐ ܡܩܘܕܫ̈ܐ، ܐܢܝ ܕܡܪܝܐ ܐܠܗܐ ܡܘܕܥ ܠܗ ܒܝܗ ܐܘܪܚܐ ܘܚܝ̈ܐ ܘܫܪܪܐ. ܐܝܢܐ ܐܚܘܢܘ̈ܬܝ، ܪܒܐ ܡܦܫܡܢܬܐ ܝܠܗ ܩܕ ܪܒܐ ܡܢܢ ܠܐ ܝܢܐ ܥܒܕܐ ܦܘܢܝܐ، ܝܥܢܝ ܡܕܐ يتجاوبون ܡܢ ܕܐܗܐ ܦܘܩܕܢܐ ܕܡܪܝܐ ܐܠܗܐ، ܡܢ ܕܐܗܐ وصية ܕܝܠܗ ܒܐܡܪܐ ܩܐܠܢ، ܘܠܐ ܝܘܚ ܒܩܪܝܐ ܟܬܒܐ ܩܕܝܫܐ ܘܠܐ ܝܘܚ ܒܝܠܦܐ. ܘܒܣܒܒ ܐܗܐ ܡܢܕܝ، ܝܥܢܝ ܒܣܒܒ ܠܐ ܝܕܥܬܐ، ܝܥܢܝ جهل ܕܝܗ ܒܚܒܪܐ ܕܡܪܝܐ ܘܪܙܝܗ، ܡܘܥܒܕܐ ܝܢܐ ܩܕ ܒܐܬܝܐ ܝܢܐ ܠܒܝܬܐ ܕܡܪܝܐ، ܐܝܢܐ ܠܐ ܝܢܐ ܒܬܦܩܐ ܒܡܪܝܐ ܒܓܢܗ. ܝܥܢܝ يأتون إلى بيت الرب لكن لا يلتقون برب البيت. ܘܐܗܐ، ܝܥܢܝ ܡܐܟ ܕܝܢܐ ܒܐܬܝܐ، ܗܕܟ ܒܕܝܪܐ ܝܢܐ. ܘܐܗܐ ܡܢܕܝ ܒܥܒܕܐ ܝܠܗ ܩܕ إنه ܠܐ ܝܠܗ ܫܚܠܘܦܐ ܗܝܟ ܦܪܨܘܦܐܝܬ، ܕܐܟܝ ܕܝܠܗ ܒܐܬܝܐ ܗܕܟ ܝܠܗ ܒܕܝܪܐ، ܒܣܒܒ ܚܕܟܡܐ ܦܘܠܚܢ̈ܐ ܕܝܢܐ ܦܠܚܝܗܝ ܕܠܐ ܝܢܐ ܠܚܝܡܐ ܡܢ ܡܪܝܐ ܐܚܘܢܘ̈ܬܝ ܘܩܕܝܫܘܬܐ، ܡܐܟ ܣܢܝܬܐ، ܡܐܟ ܣܩܕܬܐ، ܡܐܟ ܟܝܢ، ܕܒܩܬܐ ܕܟܝܢ ܓܘ ܠܒܐ، ܡܐܟ ܛܪܛܡܬܐ، ܡܐܟ ܚܝܘܬܐ ܓܘ ܚܛܝܬܐ. ܘܒܪܫ ܟܠ ܐܗܐ ܒܐܬܝܐ ܝܘܚ ܐܚܘܢܘ̈ܬܝ ܘܒܩܪܒܐ ܩܘܪܒܢܐ ܩܕܝܫܐ ܕܠܐ ܚܫܚܬܐ، ܝܥܢܝ بدون استحقاق، ܘܠܐ ܝܘܚ ܒܝܕܥܝܐ، ܝܥܢܝ ܝܘܚ ܥܒܕܐ تجاهل، تحذير ܕܡܪܝܐ ܩܬܢ ܒܘܬ ܕܐܗܐ ܡܢܕܝ. ܣܒܒ ܐܢ ܩܪܚ ܓܘ ܩܘܪ̈ܢܬܝܐ ܩܕܡܝܬܐ ܩܦܠܐܘܢ 11 ܘܓܪܓܐ ܕ27، ܒܚܙܚ ܙܐ ܡܢ ܡܘܕܝ ܝܠܗ ܒܐܡܪܐ ܐܟܐ ܡܪܝܐ ܐܠܗܐ ܐܚܘܢܘ̈ܬܝ ܒܘܬ ܕܐܗܐ ܡܢܕܝ. ܒܐܡܪܐ ܝܠܗ: ܒܣ ܗܘ ܕܐܟܠ ܡܢ ܠܚܡܐ ܘܫܬܐ ܡܢ ܟܣܐ ܕܡܪܝܐ ܘܠܐ ܚܫܚ ܐܠܗ، ܓܘܢܗܟܪ ܝܠܗ ܠܕܡܐ ܕܡܪܝܐ ܘܠܦܓܪܗ ܐܚܘܢܘ̈ܬܝ. ܝܥܢܝ ܒܥܐ ܒܐܡܪܐ ܝܠܗ، ܐܡܪܢܗ ܒܬ ܥܪܒܝ ܒܘܫ ܦܝܫ ܒܐܡܪܐ ܝܠܗ، إذ من أكل من هذا الخبز أو شرب من كأس الرب بدون استحقاق، ܗܠܒܬ ܥܪܒܝ ܬܪܓܘܡܐ ܝܠܗ ܚܕ ܚܒܪܐ ܒܘܫ ܚܝܠܢܐ، ܒܐܡܪܐ ܝܠܗ يكون مجرما في جسد الرب ودمه. ܗܘܐ ܓܘܢܗܟܪ. ܐܚܘܢܘ̈ܬܝ، ܗܡܢܘܢ ܐܠܝ ܩܕ ܡܪܝܐ ܐܠܗܐ ܟܐ ܚܕܐ ܐܚܟܝ ܐܝܡܢ ܕܐܬܚ ܠܒܝܬܐ ܕܡܪܝܐ ܐܚܘܢܘ̈ܬܝ، ܘܓܡܥܚ ܡܘܕܠܐ، ܐܝܢܐ ܐܚܟܝ ܒܚܘܒܐ، ܐܝܓܗ ܐܝܡܢ ܕܗܘܚ ܚܕ ܓܢܐ ܘܚܕ ܪܘܚܐ ܚܘܝܕܐ ܐܚܘܢܘ̈ܬܝ ܡܐܟ ܥܕܬܐ ܩܕܡܝܬܐ ܕܝܗܘܐ ܗܝ ܒܘܣܡܐ ܕܡܪܝܐ. ܥܕܬܐ ܩܕܡܝܬܐ ܐܢܝ ܕܟܐ ܓܡܥܝ ܗܘܘ ܐܚܘܢܘ̈ܬܝ ܘܗܘܝ ܗܘܘ ܚܦܝܛܢ̈ܐ، ܝܥܢܝ مواظبين ܒܨܠܘܬܐ ܘܗܓܘܝܐ ܚܒܪܐ ܕܡܪܝܐ. ܘܩܐ ܗܕܟܐ ܒܚܙܚ ܩܕ ܡܪܝܐ ܐܠܗܐ ܡܘܫܪܐ ܠܗ ܪܘܚܐ ܐܠܗ، ܘܗܪ ܗܕܟ ܡܘܫܪܐ ܠܗ ܒܘܪܟܬܐ ܘܚܝ̈ܐ ܐܒܕܝܢܝ̈ܐ. ܗܐ ܐܚܘܢܘ̈ܬܝ، ܡܪܝܐ ܐܠܗܐ ܟܐ ܚܕܐ ܐܚܟܝ ܐܝܡܢ ܓܡܥܚ، ܐܝܢܐ ܗܘ ܒܐܡܪܐ ܝܠܗ ܩܕ ܓܡܥܬܢ ܓܪܓ ܗܘܝܐ ܐܝܟ ܪܙܝܘ ܗܘ. ܘܓܘ ܡܙܡܘܪܐ ܕ122 ܒܚܙܚ ܡܘܕܝ ܝܠܗ ܒܐܡܪܐ ܡܪܝܐ ܒܘܬ ܕܐܢܝ ܓܡܥܝܬ̈ܐ ܕܗܘܝ ܐܝܟ ܪܙܝܘ ܗܘ. ܒܐܡܪܐ ܝܠܗ ܓܘ ܡܙܡܘܪܐ ܕ122، ܒܐܡܪܐ ܝܠܗ ܚܕܐ ܠܝ ܟܕ ܒܐܡܪܐ ܝܢܐ ܠܒܝܬܐ ܕܡܪܝܐ ܒܐܙܠܐ ܝܘܚ، فرحت بالقائلين لي إلى بيت الرب نذهب. ܘܡܙܡܘܪܐ ܕ133 ܒܐܡܪܐ ܝܠܗ ܗܐ ܟܡܐ ܨܦܝܝ ܝܠܗ ܘܟܡܐ ܒܣܡܬܐ ܝܠܗ ܬܝܒܬܐ ܕܐܚܘܢܘ̈ܬܐ ܡܘܚܕܕܐ. هو ما أحسن وما أجمل أن يسكن الإخوة معا. ܘܓܘ ܡܬܝ 18:20 ܒܐܡܪܐ ܝܠܗ ܣܒܒ ܐܝܟܐ ܕܬܪܝ ܝܢ ܬܠܬܐ ܓܡܥܝ ܒܫܡܝ ܬܡܐ ܝܘܢ ܒܓܘܝܗܝ، حيث اجتمع اثنان أو ثلاثة باسمي فهناك أكون في وسطهم. ܡܢ ܕܐܗܐ ܡܢܕܝ ܐܚܘܢܘ̈ܬܝ ܟܠܗ ܒܬ ܝܕܥܚ ܩܕ إنه ܐܝܡܢ ܓܡܥܚ ܘܦܪܝܫܐܝܬ ܝܘܡܐ ܕܚܕܒܫܒܐ ܓܪܓ ܓܡܥܚ ܩܐ ܡܢܕܝܢ̈ܐ ܪ̈ܘܚܢܝܐ صرف ܝܐ ܐܚܘܢܘ̈ܬܝ. ܫܒܘܩ ܡܢ ܩܘܪܒܢܐ ܩܕܝܫܐ، ܝܥܢܝ ܫܒܘܩ ܡܢ ܐܙܠܚ ܝܘܡܐ ܕܚܕܒܫܒܐ ܩܐ ܩܘܪܒܢܐ ܩܕܝܫܐ. ܣܒܒ ܚܕܒܫܒܐ ܠܐ ܝܠܗ ܐܚܟܝ ܩܐ ܩܘܪܒܢܐ ܩܕܝܫܐ ܘܪܙܐ ܐܠܗܝܐ، ܐܦܢ ܕܝܠܗ ܗܘ ܚܕ ܡܢܕܝ ܫܪܫܝܐ ܓܘ ܕܐܗܐ ܝܘܡܐ ܐܚܘܢܘ̈ܬܝ. ܐܝܢܐ ܓܪܓ ܝܕܥܚ ܩܕ ܡܪܝܐ ܝܢ ܚܒܪܐ ܕܡܪܝܐ ܝܠܗ ܡܕܘܥܢ ܩܕ ܐܝܬܢ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܓܪܓ ܥܒܕܚ ܠܗ. ܡܢܕܝܢ̈ܐ ܐܚܪ̈ܢܐ ܪ̈ܘܚܢܝܐ ܓܪܓ ܥܒܕܚ ܠܗ ܘܦܪܝܫܐܝܬ ܝܘܡܢ̈ܐ ܕܚܕܒܫܒܐ ܘܟܠܗ ܝܘܡܢ̈ܐ. ܐܝܢܐ ܣܒܒ ܠܝܓܐ ܝܘܚ ܐܚܟܝ ܐܝܬܠܢ ܚܕܒܫܒܐ، ܣܒܒ ܕܐܗܐ ܝܘܡܐ ܕܚܕܒܫܒܐ ܪܒܐ ܐܢܢܩܝܬܐ ܝܠܗ ܩܕ ܦܠܚܚ ܡܢܕܝܢ̈ܐ ܪ̈ܘܚܢܝܐ ܐܚܪ̈ܢܐ. ܐܝܟܐ ܝܠܗ ܒܐܡܪܢ ܚܒܪܐ ܕܡܪܝܐ ܐܗܐ ܡܢܕܝ؟ ܐܢ ܩܪܚ ܓܘ ܩܘܪ̈ܢܬܝܐ ܩܕܡܝܬܐ ܗܠܒܬ ܩܦܠܐܘܢ ܕ14 ܘܓܪܓܐ ܕ26، ܒܬ ܚܙܚ ܩܕ ܡܪܝܐ ܐܠܗܐ ܬܡܐ ܒܐܡܪܐ ܝܠܗ، ܒܣ ܡܘܕܝ ܝܠܗ ܐܚܘܢܘ̈ܬܝ؟ ܐܝܡܢ ܓܡܥܝܬܘܢ، ܟܠ ܚܕ ܡܢܘܟܘܢ ܐܝܬܠܗ ܡܙܡܘܪܐ، ܐܝܬܠܗ ܝܘܠܦܢܐ، ܐܝܬܠܗ ܓܠܝܢܐ، ܐܝܬܠܗ ܠܫܢܐ، ܐܝܬܠܗ ܦܘܫܩܐ، ܟܠܝܗܝ ܠܒܢܝܢܐ ܗܘܝ. ܒܐܡܪܐ ܝܠܗ هوذا أيها الإخوة متى اجتمعتم، فكل واحد منكم له مزمور، له تعليم، له لسان، له إعلان، له ترجمة، فليكن كل شيء للبنيان. ܐܢܐ ܡܘܗܒ̈ܬܐ ܐܚܘܢܘ̈ܬܝ، ܗܠܒܬ ܟܠܗ ܓܪܓ ܗܘܝ ܩܐ ܒܢܝܬܐ، ܩܐ ܒܢܝܬܐ ܕܒܝܬܐ ܕܡܪܝܐ، ܩܐ ܒܢܝܬܐ ܕܐܘܕܠܐ، ܐܝܟ ܥܕܬܐ، ܐܝܟ ܚܕܡ̈ܐ ܐܚܘܢܘ̈ܬܝ ܓܘ ܦܓܪܐ ܕܡܫܝܚܐ ܚܩܝܪܐ. ܘܩܐ ܗܕܟܐ ܐܚܘܢܘ̈ܬܝ ܓܪܓ ܐܗܐ ܥܕܢܢ ܗܕܟܐ ܒܕܐܢܐ ܡܢܕܝܢ̈ܐ ܡܥܒܪܚ ܠܗ ܓܘ ܥܕܬܐ ܒܝܕ ܦܠܚܬܐ ܕܟܠܝܗܝ ܐܢܐ ܡܢܕܝܢ̈ܐ ܪ̈ܘܚܢܝܐ ܕܐܟܐ ܚܒܪܐ ܕܡܪܝܐ ܝܠܗ ܒܐܡܪܐ ܩܐܠܢ ܩܕ ܡܥܒܪܚ ܥܕܢܢ ܟܠ دقيقة ܡܢ ܚܝܘܬܢ ܠܐ ܐܚܟܝ ܓܘ ܒܝܬ ܡܪܝܐ. ܐܝܢܐ ܐܝܟܐ ܕܗܘܚ ܣܒܒ ܝܘܚ ܐܝܟ ܒܢܘܢ̈ܐ ܕܐܠܗܐ ܕܚܝܚ ܥܕܢܢ ܒܨܠܘܬܐ، ܒܝܕ تأمل ܐܚܘܢܘ̈ܬܝ، ܝܥܢܝ ܗܘܓܝܐ، ܒܝܕ ܫܒܚܬܐ ܩܐ ܡܪܝܐ، ترانيم، ܝܢ ܣܘܓܝܬ̈ܐ، ܘܒܪܫ ܟܠ ܐܗܐ، ܝܥܢܝ ܗܘ ܡܢܕܝ ܒܘܫ ܐܢܢܩܝܐ ܕܡܥܒܪܚ ܥܕܢܢ ܒܝܗ ܐܚܘܢܘ̈ܬܝ ܝܠܗ ܩܕ ܝܠܦܚ ܘܕܪܫܚ ܚܒܪܐ ܕܡܪܝܐ ܐܚܘܢܘ̈ܬܝ، ܝܥܢܝ ܝܠܦܚ ܠܗ، ܕܪܣܚ ܠܗ، ܥܒܕܚ ܠܗ دراسة، ܩܕ ܦܪܡܝܚ ܠܗ ܘܩܕ ܝܕܥܚ ܕܐܟܝ ܥܒܕܚ ܒܝܗ ܘܦܠܚܚ ܠܗ. ܣܒܒ ܩܡܘ ܐܚܘܢܘ̈ܬܝ، ܚܒܪܐ ܕܡܪܝܐ ܒܐܡܪܐ ܝܠܗ ܡܙܡܘܪܐ ܕܘܝܕ ܓܘ ܡܙܡܘܪܐ ܕ119 ܘܓܪܓܐ ܕ105، ܒܐܡܪܐ ܝܠܗ: ܫܪܝܐ ܝܠܗ ܩܐ ܐܩܠܬ̈ܝ ܗܡܙܡܬܘܟ ܘܒܗܪܐ ܩܐ ܓܕܘܬܝ. ܝܥܢܝ ܒܐܡܪܐ ܝܠܗ سراج لرجلي كلامك ونور لسبيلي. ܝܐ ܐܚܘܢܘ̈ܬܝ، ܡܗܘܡܢܐ ܫܪܝܪܐ، ܐܢܐ ܗܡܘܢܐ ܝܘܢ ܩܕ ܡܗܘܡܢܐ ܫܪܝܪܐ، ܒܣܝܡܘܬܐ، ܝܥܢܝ لذة ܕܝܗ، ܕܟܐ ܡܒܣܡ ܒܝܗ، ܝܠܗ ܐܝܡܢ ܟܐ ܬܦܩ ܒܡܗܘܡܢ̈ܐ ܡܚܕܝܗ. ܩܕ ܒܢܝ ܚܕ ܗܘ ܐܚܪܢܐ، ܩܕ ܗܡܙܡܝ ܒܚܕ ܥܕܢܐ ܪܘܚܢܝܬܐ، ܘܗܘܐ ܟܠ ܡܢܕܝ، ܐܝܟ ܕܐܡܪܚ، ܡܪܐ ܩܝܡܬ ܘܡܪܐ ܛܝܡܐ ܐܚܘܢܘ̈ܬܝ، ܣܒܒ ܥܕܢܐ ܐܚܘܢܘ̈ܬܝ ܝܠܗ ܪܒܐ ܡܪܐ ܛܝܡܐ ܐܝܟ ܕܡܪܝܐ ܡܕܘܥܐ ܝܠܗ ܩܬܢ. ܘܓܘ ܦܛܪܘܣ ܩܕܡܝܬܐ ܐܚܘܢܘ̈ܬܝ، ܒܐܡܪܐ ܝܠܗ ܩܡܢ ܗܠܒܬ ܩܦܠܐܘܢ ܕ2 ܘܓܪܓܐ ܕ5، ܩܡܘܕܝ ܝܠܗ ܡܪܝܐ ܐܠܗܐ ܒܥܝܢ ܩܕ ܬܦܩܚ ܘܩܕ ܚܝܚ ܐܢܝ ܥܕܢܬ̈ܐ ܪ̈ܘܚܢܝܐ؟ ܣܒܒ ܗܘ ܒܐܡܪܐ ܝܠܗ ܩܬܢ، ܐܢ ܩܪܚ ܚܒܪܐ ܕܡܪܝܐ ܩܐ ܛܘܦܣܐ، ܒܐܡܪܐ ܝܠܗ ܩܬܢ، ܘܐܘܦ ܐܚܬܘܢ ܐܝܟ ܟܐܦ̈ܐ ܚܝ̈ܐ ܦܘܫܘܢ ܒܢܝ̈ܐ ܒܝܬܐ ܪܘܚܢܝܐ ܠܟܗܢܘܬܐ ܩܕܝܫܬܐ، ܠܡܣܘܩܐ ܕܒܚ̈ܐ ܪ̈ܘܚܢܝܐ ܡܩܒܘܠ ܩܡ ܐܠܗܐ ܒܝܕ ܝܫܘܥ ܡܫܝܚܐ. So ܐܟܐ ܐܚܘܢܘ̈ܬܝ، ܦܘܠܚܢܢ ܐܚܘܢܘ̈ܬܝ، ܘܚܝܘܬܢ، ܐܟܐ ܡܕܡܘܝܐ ܠܢ إنه ܒܥܝܐ ܡܢ ܗܘܚ ܐܝܟ ܟܐܦ̈ܐ ܚܝ̈ܐ ܐܚܘܢܘ̈ܬܝ، ܠܐ ܡܝ̈ܬܐ ܓܘ ܒܝܬܐ ܕܡܪܝܐ. ܘܦܘܠܚܢܢ ܗܘܝ ܩܐ ܡܩܪܒܬܐ ܕܕܒܚܐ ܪܘܚܢܝܐ. كونوا أنتم أيضا مبنيين كحجارة حية بيتا روحيا، كهنوتا مقدسا لتقديم ذبائح روحية مقبولة عند الله بيسوع المسيح. ܒܘܬ ܗܕܟܐ ܐܚܘܢܘ̈ܬܝ، ܡܪܝܐ ܐܠܗܐ ܒܥܝܐ ܠܢ ܕܗܘܚ active، ܒܥܝܐ ܠܢ ܕܗܘܚ ܚܝ̈ܐ، ܒܥܝܐ ܠܢ ܕܗܘܚ ܦܠܚ̈ܐ ܟܫܝܪ̈ܐ ܒܚܦܝܛܘܬܐ ܘܒܝܨܝܦܘܬܐ ܓܘ ܒܝܬܐ ܕܡܪܝܐ. ܝܐ ܐܚܘܢܘ̈ܬܝ، ܐܫܬܐ ܝܘܡܢ̈ܐ ܓܘ ܫܒܬܐ ܡܥܒܘܪܚ ܠܗ ܓܘ ܡܢܕܝܢ̈ܐ ܕܥܠܡܐ. على الأقل، على الأقل ܚܘܫ ܡܢܝܚܚ ܚܕ ܝܘܡܐ، يوم راحة ܗܘܐ ܠܢ مع الرب، ܥܡ ܡܪܝܐ. ܚܘܫ ܡܢܝܚܚ ܥܡ ܡܪܝܐ ܚܕ ܝܘܡܐ ܡܢ ܝܘܡܢ̈ܐ ܕܫܒܬܐ. ܚܘܫ ܓܡܥܚ ܐܚܘܢܘ̈ܬܝ ܓܘ ܥܕܬܐ ܘܦܠܚܚ ܦܘܠܚܢ̈ܐ ܪ̈ܘܚܢܝܐ ܘܩܪܚ ܟܬܒܐ ܩܕܝܫܐ ܐܚܘܢܘ̈ܬܝ. ܣܒܒ ܠܝܬܢ ܥܕܢܐ ܐܚܘܢܘ̈ܬܝ، ܠܐ ܚܫܒܚ ܚܝܘܬܐ ܝܠܗ ܦܬܝܚܬܐ ܘܪܒܐ ܐܢܫܐ ܒܬ ܚܝܐ ܘܠܐ ܝܠܗ ܬܚܡܘܢܐ. ܐܚܘܢܘ̈ܬܝ، ܓܪܓ ܝܕܥܚ ܚܕ ܡܢܕܝ ܡܐܟ ܕܒܐܡܪܐ ܝܠܗ ܟܬܒܐ ܩܕܝܫܐ، ܒܥܪܒܝ ܐܝܬܢ ܚܕ ܡܬܠܐ ܒܐܡܪܐ ܝܠܗ، ܝܥܢܝ الأمثال تقال ولا تقاس، ܝܥܢܝ ܝܠܗ الوقت كالسيف وإن لم تقطعه قطعك. ܐܝܢܐ ܚܒܪܐ ܕܡܪܝܐ ܚܙܚ ܒܐܡܪܐ ܝܠܗ ܓܘ ܐܦܣܝ̈ܐ ܩܦܠܐܘܢ ܕ5 ܘܓܪܓܐ ܕ16، مفتدين الوقت، ܕܒܚܝܬܘܢ ܥܕܢܐ، ܣܒܒ ܝܘܡܢ̈ܐ ܒܝܫ̈ܐ ܝܢܐ. مفتدين الوقت لأن الأيام شريرة ܐܚܘܢܘ̈ܬܝ. ܥܕܢܐ ܪܒܐ ܡܪܐ ܛܝܡܐ ܝܠܗ، ܠܐ ܡܥܒܪܚ ܠܗ ܒܗܣܢܝܘܬܐ. ܐܚܘܢܘ̈ܬܝ ܚܬܘ̈ܬܝ، ܐܢ ܐܚܢܝ ܓܘܪ̈ܐ، ܩܡܘ ܐܡܪܐ ܗܕܟܐ، ܐܢ ܐܚܢܝ ܓܘܪ̈ܐ، ܐܢ ܠܐ ܡܣܝܡܚ ܒܠܐ، ܐܚܢܝ ܐܝܟ ܐܒܗ̈ܐ، ܐܢܫ̈ܐ ܓܘܪ̈ܐ، ܐܢ ܠܐ ܡܣܝܡܚ ܒܠܐ ܠܡܢܕܝܢ̈ܐ ܪ̈ܘܚܢܝܐ، ܠܡܢܕܝܢ̈ܐ ܐܠܗܝܐ، ܗܡ ܒܢܘܢ̈ܢ ܡܘ ܒܬ ܥܒܕܝ ܐܚܘܢܘ̈ܬܝ؟ ܠܐ ܓܪܓ ܐܚܢܢ ܗܘܚ ܛܘܦܣܐ ܩܬܝܗܝ ܐܚܘܢܘ̈ܬܝ، ܗܘܚ ܛܘܦܣܐ ܩܐ ܒܢܘܢ̈ܢ ܐܚܘܢܘ̈ܬܝ، ܡܐܟ ܕܒܦܩܕܐ ܝܠܗ ܩܬܢ ܚܒܪܐ ܕܡܪܝܐ. ܐܚܘܢܘ̈ܬܝ، ܝܬܘܢ ܒܚܙܝܐ تحديات، challenges، ܓܘܪ̈ܒܐ، ܦܠܫ̈ܐ ܪ̈ܘܚܢܝܐ، حروب روحية ܥܡ ܣܛܢܐ ܪܒܐ ܐܝܬܢ ܓܘ ܕܘܢܝܐ ܐܚܘܢܘ̈ܬܝ، ܪܒܐ ܝܢܐ ܐܚܘܢܘ̈ܬܝ. ܒܚܙܝܐ ܝܘܚ ܐܗܐ ܕܘܢܝܐ، ܐܗܐ ܚܪܒܐ ܕܝܠܗ ܥܒܕܐ، ܐܬܪ̈ܘܬܐ ܦܠܫܐ ܡܘܕܠܐ، ܚܪܒܐ ܗܘܝܐ ܒܟܠ ܕܘܟܢ̈ܐ، ܐܢܐ ܡܢܕܝܢ̈ܐ، natural evil، ܐܢܐ ܐܘܐ دمار، ܐܘܐ شر، ܕܐܡܪܚ ܠܗ ܐܘܐ الطبيعي، وشر الأخلاقي، moral evil، ܟܠ ܐܢܐ ܦܪܝܣܐ ܝܠܗ ܐܚܘܢܘ̈ܬܝ ܓܘ ܥܠܡܐ ܕܝܢ. ܘܩܐ ܗܕܟܐ ܣܛܢܐ ܦܠܚܐ ܝܠܗ ܪܒܐ active ܝܠܗ، ܩܐ ܗܕܟܐ ܐܦ ܐܚܢܢ ܓܪܓ ܗܘܚ ܪܒܐ active، ܝܥܢܝ ܪܒܐ ܗܘܚ ܗܫܝܪ ܘܨܠܝܠܐ. ܘܚܒܪܐ ܕܡܪܝܐ ܐܗܐ، ܝܥܢܝ ܡܪܘܫ ܠܢ ܗܕܟܐ ܩܕ ܥܒܕܚ، ܣܒܒ ܗܘ ܒܐܡܪܐ ܝܠܗ ܩܐܠܢ ܩܐ ܛܘܦܣܐ ܓܘ ܦܛܪܘܣ ܩܕܡܝܬܐ، ܩܦܠܐܘܢ ܕ5 ܘܓܪܓܐ ܕ8 ܒܐܡܪܐ ܝܠܗ، ܚܙܝܡܘܢ ܡܘܕܝ ܝܠܗ ܒܐܡܪܐ ܐܚܘܢܘ̈ܬܝ. ܒܐܡܪܐ ܝܠܗ: ܦܘܫܘܢ ܪ̈ܥܝܫܐ ܘܥܒܘܕܘܢ ܫܗܪܬܐ، ܣܒܒ ܕܫܡܢܘܟܘܢ ܐܟܠܩܪܨܐ ܐܝܟ ܐܪܝܐ ܓܪܓܡܢܐ ܟܐ ܚܕܪ ܘܟܐ ܛܥܐ ܠܡܢ ܕܒܠܥ. ܐܚܘܢܘ̈ܬܝ، ܒܐܡܪܐ ܝܠܗ: اصحوا واسهروا، لأن إبليس خصمكم كأسد زائر يجول ملتمسا من يبتلعه. ܝܠܗ ܒܚܕܪܐ ܐܚܘܢܘ̈ܬܝ ܣܛܢܐ ܡܐܟ ܚܕ ܟܦܝܢܐ، ܕܐܟܝ ܕܐܡܪܚ، ܚܕ ܐܢܫܐ ܨܗܝܐ ܘܣܪܝܚܐ ܩܕ ܐܟܠ ܐܚܘܢܘ̈ܬܝ. ܗܝ ܦܪܣܬ ܚܙܐ ܠܗ ܟܠ ܚܕ ܡܢܢ ܗܘܐ ܠܐ ܗܫܝܪ ܒܝܗ ܐܚܘܢܘ̈ܬܝ. ܩܐ ܗܕܟܐ ܐܚܘܢܘ̈ܬܝ، ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܒܢܘܢ̈ܢ ܐܚܘܢܘ̈ܬܝ ܠܒܫܚ، ܗܘܐ ܠܢ ܟܟܐ ܕܐܠܗܐ كامل ܩܕ ܒܝܗ ܡܨܚ ܦܠܫܚ ܥܡ ܣܛܢܐ. ܩܕ ܚܕ ܐܡܪܐ ܝܠܗ ܠܒܘܫܘܢ ܟܟܐ ܕܐܠܗܐ كامل ܕܒܝܗ ܡܨܝܬܘܢ ܦܠܫܝܬܘܢ ܥܡ ܣܛܢܐ. ܩܡܘ ܓܪܓ ܠܒܫܚ ܟܟܐ ܕܐܠܗܐ ܐܚܘܢܘ̈ܬܝ؟ ܘܡܘܕܝ ܝܠܗ ܗܘ ܟܟܐ ܒܘܫ ܐܢܢܩܝܐ ܕܝܠܗ ܟܬܒܐ ܩܕܝܫܐ ܡܕܘܥܐ ܠܢ ܒܣܘ؟ ܗܠܒܬ ܗܘ ܟܟܐ ܒܘܫ ܐܢܢܩܝܐ ܐܚܘܢܘ̈ܬܝ ܕܝܠܗ ܟܬܒܐ ܩܕܝܫܐ، ܝܥܢܝ ܗܘ سلاح ܒܘܫ فعال ܕܝܠܗ ܕܒܬ ܗܝܪܢ ܩܕ ܡܨܚ ܦܠܫܚ ܒܝܗ ܥܡ ܣܛܢܐ، ܥܡ ܕܫܡܢ ܘܩܪܡܚ ܠܗ، ܝܠܗ ܡܠܬܐ ܕܐܠܗܐ، ܝܠܗ ܚܒܪܐ ܕܐܠܗܐ. ܩܕ ܚܕ ܒܚܙܚ ܐܚܘܢܘ̈ܬܝ ܩܕ ܓܘ ܥܒܪ̈ܝܐ ܩܦܠܐܘܢ ܕ4 ܘܓܪܓܐ ܕ12 ܒܐܡܪܐ ܝܠܗ: ܣܒܒ ܚܝܬܐ ܝܠܗ ܗܡܙܡܢ ܕܐܠܗܐ ܘܦܠܚܢܬܐ ܘܚܪܒܬܐ ܝܠܗ ܒܘܫ ܡܢ ܟܠ ܣܝܦܐ ܕܬܪܝ ܦܘܡܡ̈ܐ، ܘܟܐ ܥܒܪܐ ܗܠ ܦܪܫܬܐ ܕܓܢܐ ܘܕܪܘܚܐ ܘܕܓܝ̈ܐ ܘܕܡܘܚܐ، ܘܟܐ ܕܝܢܐ ܚܘܫܒ̈ܐ ܘܚܝܠܐ ܕܠܒܐ. ܒܐܡܪܐ ܝܠܗ: لأن كلمة الله حية وفعالة وأمضى من كل سيف ذي حدين وخارقة إلى مفرق النفس والروح والمفاصل والمخاخ ومميزة أفكار القلب ونياته. ܐܚܘܢܘ̈ܬܝ، ܗܕܟܐ ܐܗܐ ܚܒܪܐ ܕܡܪܝܐ، ܒܝܕ ܐܗܐ ܚܒܪܐ ܕܡܪܝܐ ܡܨܚ ܐܚܟܝ ܦܠܫܚ ܐܚܘܢܘ̈ܬܝ ܥܡ ܣܛܢܐ. ܡܐܟ ܕܝܫܘܥ ܡܫܝܚܐ، ܒܝܕܥܝܐ ܝܬܘܢ ܟܠܘܟܘܢ ܐܝܡܢ ܕܝܗܘܐ ܨܝܡܐ، ܦܠܫ ܠܗ ܝܫܘܥ ܡܫܝܚܐ ܒܚܒܪܐ ܕܡܪܝܐ ܥܡ ܣܛܢܐ ܘܩܪܡ ܠܗ ܒܚܪܬܐ. ܘܩܐ ܗܕܟܐ ܘܠܐ ܝܠܗ واجب ܝܠܗ ܐܚܢܢ ܘܒܢܘܢ̈ܢ ܟܟܒܢܚ ܓܢܢ ܐܚܘܢܘ̈ܬܝ، ܟܟܒܢܚ ܒܢܘܢ̈ܢ ܒܝܕ ܐܗܐ ܚܒܪܐ ܕܡܪܝܐ ܚܝܐ ܘܦܠܚܢܐ، الحي والفعال، ܩܕ ܡܨܚ ܩܪܡܚ ܒܝܗ ܐܗܐ ܥܠܡܐ ܡܐܟ ܕܝܫܘܥ ܡܫܝܚܐ ܩܪܡ ܠܗ ܐܚܘܢܘ̈ܬܝ. ܐܚܘܢܘ̈ܬܝ، ܗܕܝܐ ܐܝܟ ܕܐܡܝܪܝ ܩܐܠܘܟܘܢ، ܒܬ ܫܒܩܢܘܟܘܢ ܡܢ ܚܕܟܡܐ ܬܦܩܝܬ̈ܐ ܕܐܢܐ ܥܒܝܕܐ ܠܝ ܡܢ ܝܠܘܦ̈ܐ ܙܥܘܪ̈ܐ ܘܓܘܪ̈ܐ، ܕܝܢܐ ܒܩܪܝܐ ܚܒܪܐ ܕܡܪܝܐ ܘܟܬܒܐ ܩܕܝܫܐ. ܗܠܒܬ ܐܗܐ ܬܦܩܝܬ̈ܐ ܥܒܝܕܐ ܠܝ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܝܬܒܘܪܝ ܓܘ ܐܬܪܐ ܕܣܘܝܕܢ. ܒܬ ܫܒܩܢܘܟܘܢ ܡܢܗ. ܫܠܡܐ ܕܡܪܢ ܥܡ ܟܠ ܐܚܘܢܘ̈ܬܝ ܚܬܘ̈ܬܝ. ܗܠܒܬ ܗܕܝܐ ܐܝܬ ܠܝ ܚܕܟܡܐ ܒܘܩܪ̈ܐ ܒܬ ܒܩܪܢ ܠܗܘܢ ܩܐ ܕܐܗܐ group ܕܐܢܐ ܡܩܪܢܗ. ܒܬ ܫܪܚ ܡܢ ܚܬܐ، ܫܡܟܝ ܒܫܝܢܐ؟ حياة شمعون. حياة، ܗܠܒܬ ܒܥܝܢ ܒܩܪܢܟܝ ܘܐܗܐ ܒܘܩܪܐ ܒܬ ܗܘܐ ܩܐ ܗܠܢ ܘܒܬ ܗܘܐ ܩܐ، ܫܡܟܝ ܒܫܝܢܐ ܡܢܫܐ ܠܝ، ܬܪܝܣ، ܘܩܐ ܡܪܝܡ. ܗܪ ܗܘ ܒܘܩܪܐ ܒܬ ܗܘܐ. حياة، ܒܥܝܢ ܒܩܪܢܟܝ، ܓܘ ܕܐܢܝ ܫܢ̈ܐ ܕܝܘܚ ܒܩܪܝܐ ܓܘ ܕܐܗܐ group ܕܝܢ ܝܘܠܦܢܐ ܡܫܝܚܝܐ، ܡܘܕܝ ܩܢܐ ܠܟܝ ܐܢܬܝ، ܦܪܨܘܦܐܝܬ ܐܢܬܝ ܚܕ ܗܕܡܬܐ، ܘܡܘܕܝ ܐܘܬܪܗ ܗܘ ܡܢܕܝ، ܝܥܢܝ ܥܒܕ ܠܗ ܟܐܪ ܠܚܝܘܬܟܝ ܪܘܚܢܝܬܐ؟ ܦܩܕ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܗܠܒܬ ܪܒܐ ܪܒܐ ܝܠܦ ܠܝ ܡܢ ܕܐܢܐ ܬܘܝܬ̈ܐ ܕܝܕܝܢܝ ܕܝܬܚ ܗܘܐ ܠܗ ܡܢܘܟ ܘܡܢ ܕܐܘܐ group ܕܝܢܝ ܪܒܐ. ܩܡ، ܗܘ ܡܢܕܝ ܩܕܡܝܐ ܝܠܗ، ܩܡ ܩܘܝ ܠܝ ܪܒܐ ܓܘ ܗܝܡܢܘܬܐ، ܝܕܥ ܠܝ ܪܒܐ ܡܢܕܝܢ̈ܐ ܠܐܠܗܢ ܘܦܪܘܩܢ ܝܫܘܥ ܡܫܝܚܐ. ܘܗܝ ܒܘܫ ܒܣܡܬܐ ܕܝܕܥ ܠܝ ܟܡܐ ܝܠܗ ܒܣܡܬܐ ܚܝܘܬܐ ܕشراكة، ܫܪܝܟܘܬܐ ܡܢ ܐܘܚܕܕܐ ܥܕܢܐ ܕܝܬܚ ܘܩܪܚ ܘܝܠܦܚ ܠܝܫܘܥ ܡܫܝܚܐ ܘܝܠܦܚ ܚܒܪ̈ܢܐ ܕܝܕܗ ܕܡܚܝܢܐ. ܐܡܝܢ. ܒܣܡܐ ܓܢܟܝ. ܗܪ ܗܘ ܒܘܩܪܐ ܒܩܪܢ ܗܪ ܬܐ ܬܪܝܣ، ܡܨܝܬ ܓܘܘܒܬ؟ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܕܘܙܘܬܐ ܫܡܫܐ، ܗܝܡܢܘܬܝ ܒܙܝܕ ܠܗ، ܚܘܒܐ ܕܡܪܝܐ ܒܙܝܕ ܠܗ ܓܘ ܠܒܝ، ܐܝܢ ܦܫܩܬܘܟ ܩܐ ܐܘܢܓܠܝܘܢ ܒܐܘܪܚܐ ܣܢܝ، ܐܢܫܐ ܦܪܡܘܝܐ ܝܠܗ ܗܝ ܐܘܪܚܐ ܕܘܙ ܐܝܟܐ ܝܠܗ. ܝܥܢܝ ܟܠܗ ܐܘܪ̈ܚܬܐ ܕܐܡܪܢ ܒܣ ܬܪܝ ܚܒܪ̈ܢܐ، ܐܝܢܐ ܗܝܡܢܘܬܝ ܙܝܕ ܠܗ ܪܒܐ، ܩܪܒ ܠܝ ܪܒܐ ܡܢ ܡܪܝܐ، ܐܘܢܓܠܝܘܢ ܒܘܫ ܝܘܢ ܦܪܡܘܝܐ ܠܗ ܒܐܘܪܚܐ ܣܢܝ، ܬܘܕܝܬܝ ܒܘܫ ܝܘܢ ܦܪܡܘܝܐ ܠܗ. So، ܘܐܢܐ ܗܘܝܢ ܪܒܐ ܪܗܬ ܐܝܓܗ ܕܝܘܢ ܗܘܝܐ، ܗܘ ܝܘܡܐ ܕܝܘܢ ܗܘܝܐ ܓܘ ܝܘܠܦܢܐ ܡܫܝܚܝܐ، ܝܥܢܝ ܚܘܒܝ ܠܐ ܒܣ ܩܐ ܐܠܗܐ ܐܝܢܐ ܩܐ ܟܠܗ ܒܪܢܫܘܬܐ ܗܘܝܐ ܝܠܗ ܚܕ ܡܢܕܝ ܩܐܠܝ ܪܒܐ. ܒܣܡܐ ܓܢܟܝ ܚܬܐ ܬܪܝܣ. ܗܕܝܐ ܪܘ ܒܘܩܪܐ ܒܬ ܒܩܪܢ ܩܐ ܚܬܐ ܗܠܢ، ܡܨܝܐ ܦܝܫܐ ܚܕ ܬܪܝ ܚܒܪ̈ܢܐ ܐܡܪܐ ܠܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܢܐ ܗܠܢ ܝܘܢ ܫܠܝܡܘܢ. ܐܢܐ ܝܠܦ ܠܝ ܡܢ ܕܐܝܐ ܟܡܐ ܫܢ̈ܐ ܕܝܘܚ ܒܝܬܒܐ ܡܚܕܕܐ، ܦܬܚܬ ܟܬܒܐ ܩܕܝܫܐ، ܩܡ ܡܠܦܬ ܠܝ ܕܐܟܝ ܦܬܚܢ ܟܬܒܐ ܘܩܪܝܢ، ܘܩܡ ܡܦܪܡܬ ܠܝ ܪܒܐ ܚܒܪ̈ܢܐ ܣܘܕܢ̈ܐ ܘܦܫܝܩ̈ܐ ܪܒܐ ܒܣܝܡ̈ܐ ܩܡ ܐܡܪܬ ܠܝ، ܘܙܝܕ ܠܝ ܚܘܒܝ ܒܘܬ ܥܕܬܝ ܘܒܘܬ ܡܠܬܝ ܘܒܘܬ ܒܝܬܝ ܘܒܘܬ ܒܢܘܢܝ ܟܠܝܗܝ. ܐܠܗܐ ܢܛܪܟ، ܐܠܗܐ ܡܙܝܕ ܗܝܡܢܘܬܘܟ. ܗܠܒܬ ܐܚܢܝ ܟܠܢ ܝܠܦܚ ܡܚܕܕܐ ܐܝܟ ܚܕ group ܘܠܐ ܝܘܚ ܐܝܟ ܡܠܦܢ̈ܐ ܚܕ ܩܐ ܕܗܘ ܐܚܪܢܐ، ܐܝܢܐ ܟܠܢ ܝܠܦܚ ܡܢ ܡܪܝܐ، ܡܢ ܚܒܪܢܗ ܩܕܝܫܐ ܕܝܠܗ ܓܘ ܟܬܒܐ ܩܕܝܫܐ. ܗܠܒܬ ܗܪ ܗܘ ܒܘܩܪܐ ܒܬ ܒܩܪܢ ܩܐ ܚܬܐ ܡܪܝܡ، ܐܝܢܐ ܒܠܟܐ ܚܕܟܐ ܐܝܢ ܐܝܬܠܗ problem ܓܘ ܣܘܪܬ، ܒܬ ܗܡܙܡܐ، ܐܝ ܦܪܡܝܐ ܣܘܪܬ، ܐܝܢܐ ܒܬ ܗܡܙܡܐ ܠܗ، ܒܬ ܓܘܘܒܐ ܒܘܩܪܐ ܒܝܕ عربي. تفضلي أختي، تقدرين تحكين أي شيء تريديه باللغة العربية، مو مشكلة. أنا ماريا العابرة، باسم الأب والابن والروح القدس. من خلال وجودي وياكم بالجروب تعلمت هواي أشياء. زادت عندي المحبة، زادت المصالحة ويا نفسي، زادت عندي معرفة أكثر بالكتاب المقدس، وراحة نفسية إلى درجة، والمشاركة ويا المجموعة كانت كلش حلوة ومريحة. ربي يباركك. ܒܘܩܪܐ ܕܬܪܝ ܒܥܝܢ ܒܩܪܢ ܩܐ ܐܢܐ ܡܗܘܡܢ̈ܐ، ܝܢ ܐܗܐ group ܕܝܘܚ ܡܩܪܘܝܐ ܝܠܗ. ܒܥܝܢ ܛܠܒܢ ܡܢܘܟܘܢ ܝܢ ܒܩܪܢܘܟܘܢ ܡܘܕܝ ܝܠܗ ܢܨܝܚܬܘܟܘܢ ܩܐ ܕܐܢܐ ܐܢܫ̈ܐ ܕܠܐ ܐܬܝ ܠܥܘܡܪܐ ܘܩܪܝ ܘܬܦܩܝ ܗܕܟܐ ܬܦܩܝܬ̈ܐ ܪ̈ܘܚܢܝܐ. ܡܘ ܒܥܝܬܘܢ ܡܡܛܘܬܘܢ ܠܗ، ܡܘܕܝ ܝܠܗ ܐܓܪܬܐ ܕܝܘܟܘܢ ܩܬܝܗܝ؟ ܦܩܕ ܚܬܐ ܚܝܐܬ. ܡܢܕܝ ܩܕܡܝܐ ܚܫܒܢ ܐܢܢܩܝܐ ܕܐܡܪܢ ܝܠܗ ܒܓܢܗ ܡܫܝܚܐ ܐܡܝܪܐ، ܬܡܘ ܟܣܠܝ ܐܚܬܘܢ ܟܠܘܟܘܢ ܟܝܚ̈ܐ ܘܛܥܝܢ̈ܐ ܝܘܩܪܐ ܝܩܘܪܐ ܘܐܢܐ ܡܢܝܚܢܘܟܘܢ. ܬܚܡܢܚ ܚܕܟܐ ܐܚܢܢ ܒܪܢܫܘܬܐ ܟܡܐ ܚܕ ܢܦܝܠܐ ܓܘ ܕܐܝܐ ܕܘܢܝܐ ܡܘܣܘܡ ܒܠܐ ܒܣ ܠܦܓܪܢ، ܘܐܘܐ ܦܓܪܢ ܝܠܗ ܦܢܝܐ، ܡܝܬܐ ܚܪܬܐ، ܚܘ ܥܦܪܐ ܒܬ ܐܙܠ. ܦܟܡܐ ܝܠܗ ܒܘܫ ܐܢܢܩܝܬܐ ܕܡܣܡܚ ܒܠܐ ܥܠ ܪܘܚܢ، ܐܝܐ ܕܝܠܗ ܡܢ ܐܠܗܐ. ܐܡܝܢ. ܒܣܡܐ ܓܢܘܟܘܢ. ܗܪ ܗܘ ܒܘܩܪܐ ܝܠܗ ܩܬܟܝ ܚܬܐ ܗܠܢ. ܒܛܠܒܢ ܡܢ ܟܠ ܐܢܫ̈ܐ ܕܝܠܗ ܪܚܝܩܐ ܡܢ ܐܘܪܚܐ ܕܡܪܝܐ ܕܐܬܝ، ܘܒܘܫ ܒܣܡܬܐ ܘܒܘܫ ܐܢܢܩܝܬܐ ܒܣܝܡܐ ܝܠܗ ܪܒܐ ܐܘܪܚܐ ܕܡܪܝܐ ܪܒܐ. ܣܒܒ ܗܘ ܝܠܗ ܐܡܝܪܐ أنا النور والحق والحياة. ܓܘܓܘ ܡܢܝ ܕܒܩܢ ܓܘ ܐܝܕܘܟܘܢ، ܕܐܬܝܬܘܢ ܠܐܘܪܚܝ. ܒܣܡܐ ܓܢܟܝ، ܐܠܗܐ ܢܛܪܟܝ. ܐܬܝ ܡܘܬ ܡܪܐ ܬܪܝܣ، ܡܘܕܝ ܝܠܗ ܢܨܝܚܬܟܝ ܩܐ ܕܐܢܝ ܕܠܐ ܐܬܝ؟ ܕܐܡܪܢ ܗܢ، ܐܘ ܕܝܠܗ ܟܝܚܐ، ܐܝܬܠܗ ܝܘܩܪܐ، ܪܘܫܢܐ، ܐܝܬܠܗ ܚܡܐ. ܐܝܢܐ ܐܝܓܗ ܕܐܬܐ ܠܐܟܐ ܡܫܡܥ ܠܚܒܪ̈ܢܐ ܕܡܪܝܐ ܘܙܝܕ ܚܘܒܐ ܕܡܪܝܐ ܓܘ ܠܒܐ ܕܝܗ، ܒܚܫܒܬܝ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܩܐ ܒܪܢܫܐ ܘܗܪ ܒܗܝ ܥܕܢܐ، ܝܥܢܝ، ܚܘܒܐ ܕܐܠܗܐ ܙܝܕ ܓܘܢ. So ܩܪܒܚ ܡܢ ܐܠܗܐ، ܒܠܟܐ، ܝܥܢܝ ܐܝ ܕܘܢܝܐ ܕܝܠܗ ܗܕܟܐ ܪܒܐ ܡܢܕܝܢ̈ܐ ܠܐ ܨܦܝܝ ܗܘܝܐ ܓܘܗ. So ܗܡܙܡܚ ܒܝܠܢ ܒܝܠ ܐܠܗܐ، ܒܠܟܐ ܕܪܐ ܚܕ ܫܠܡܐ ܓܘ ܠܒܢ، ܓܘ ܕܘܢܝܐ ܟܠܗ. ܒܚܝܠܐ ܕܐܠܗܐ. آمين، آمين. أخت بشرى، نفس السؤال سألته للأخوات هون، إنه شنو تنصحين للأشخاص اللي ما يجون ويلتقون ويعيشون حياة روحية مع كلمة الرب؟ أقول لهم لازم تجون تسمعون كلمة الرب، لأن دائمًا المسيح يقول: "تعالوا إلي يا جميع المتعبين وثقيلي الأحمال وأنا أريحكم". دائمًا واحد يكتب، يعني يقرأ الكتاب المقدس، يحس براحة نفسية ويكون قريب لرب العالمين. ܐܡܝܢ، ܐܡܝܢ. ܗܘܐ ܒܪܝܟܐ ܫܡܐ ܕܡܪܝܐ ܒܕܐܝܡܘܬܐ. ܒܣܡܐ ܓܢܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ. ܫܠܡܐ ܕܡܪܢ ܥܡ ܟܠܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ. ܗܠܒܬ ܗܕܝܐ ܐܝܬܠܝ ܚܕ ܬܦܩܬܐ ܡܢ ܚܕܟܡܐ ܝܠ̈ܐ ܙܥܘܪ̈ܐ ܕܒܩܪܝܐ ܝܢܐ ܝܘܠܦܢܐ ܡܫܝܚܝܐ ܐܟܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܝܬܒܘܪܝ. ܒܬ ܒܩܪܢ ܠܗܘܢ ܚܕܟܡܐ ܒܘܩܪ̈ܐ ܘܐܢܝ ܒܬ ܓܘܒܝ ܥܠܝܗܝ. ܫܡܘܟ ܒܫܝܢܐ، ܡܘܕܝ ܝܠܗ ܫܡܘܟ؟ ܢܝܢܠ. ܢܝܢܠ؟ ܪܒܐ ܒܫܝܢܐ. ܡܘܕܝ ܝܘܬ ܒܝܠܦܐ ܐܟܐ ܓܘ ܥܘܡܪܐ ܕܝܘܬ ܒܩܪܝܐ؟ ܟܬܒܐ ܩܕܝܫܐ، ܨܠܘܬܐ ܣܘܪܬ، ܐܦ ܟܡܐ ܪܒܐ ܐܠܗܐ ܒܥܐ ܠܢ، ܐܦ ܐܚܢܢ ܒܥܐ ܠܢ ܟܘܕܠܐ. ܫܡܘܟ ܡܘܕܝ ܝܠܗ؟ ܝܐܠ. ܡܨܬ ܐܘܦ ܐܢܬܝ ܓܘܒܬ، ܡܘܕܝ ܝܬܘܢ ܒܝܠܦܐ ܠܐܟܐ ܓܘ ܥܘܡܪܐ ܕܝܬܘܢ ܒܩܪܝܐ؟ ܐܚܢܢ ܝܠܦܚ ܚܒܪ̈ܢܐ ܕܡܪܝܐ ܕܝܠܗ ܒܗܪܐ ܩܐ ܚܝܘܬܢ ܘܠܫܢܐ ܕܐܬܘܪܝܐ. ܒܣܡܐ ܓܢܘܟ حبيبي. ܫܡܘܟ ܒܫܝܢܐ؟ ܡܘܕܝ ܫܡܘܟ؟ ܐܢܐ ܫܡܝ ܐܪܘܢ. ܪܒܐ ܒܫܝܢܐ ܐܪܘܢ. ܐܪܘܢ، ܡܘܕܝ ܝܘܬ ܒܝܠܦܐ ܠܐܟܐ ܓܘ ܥܘܡܪܐ ܕܝܬܘܢ ܐܬܝܐ ܩܪܝܐ؟ ܕܘܟ ܒܝܠܦܐ ܣܘܪܬ، ܚܒܪܐ ܕܡܪܝܐ، ܝܠܦܐ ܕܐܟܝ ܟܬܒܚ، ܝܠܦܐ ܪܒܐ ܒܥܝܐ ܠܡܪܝܐ. ܒܣܡܐ ܓܢܘܟ عزيزي. ܒܘܩܪܐ ܐܚܪܢܐ ܕܒܩܪܢܘܟܘܢ ܝܠܗ ܕܬܪܝ. ܡܘ ܒܥܝܬ ܐܡܪܬ ܢܝܢܝܠ ܩܐ ܕܐܢܝ ܕܠܐ ܐܬܝ ܠܥܘܡܪܐ ܘܩܪܝ ܘܝܠܦܝ ܡܐܟ ܕܝܘܟܘܢ؟ ܐܢܐ ܒܥܝܢ ܐܡܪܢ ܬܝܡܘܢ ܘܝܠܘܦܘܢ ܟܡܐ ܪܒܐ ܡܪܝܐ ܡܬܪܐ ܒܝܢ. ܡܪܝܐ ܚܕܐ ܒܝܢ. ܚܕܐ ܒܝܢ، ܚܕܐ ܒܝܢ. ܒܣܡܐ ܓܢܘܟ عزيزي، ܒܣܡܐ ܓܢܘܟ. ܝܐܠ، ܐܢܬܝ ܡܘ ܒܥܝܬ ܐܡܪܬ ܩܐ ܕܐܢܝ ܝܠ̈ܐ ܡܐܟ ܕܝܘܟܘܢ ܕܝܠܗ ܒܫܢ̈ܐ ܕܝܘܟܘܢ، ܕܠܐ ܐܬܝ ܠܥܘܡܪܐ ܘܝܠܦܝ ܩܪܝܐ؟ ܒܥܝܢ ܐܡܪܢ ܩܐ ܕܐܢܝ ܒܢܘܢ̈ܐ ܕܠܐ ܐܬܝ ܡܢܢ، ܐܬܝ ܡܢܢ ܘܝܠܦܝ ܚܒܪ̈ܢܐ ܕܡܪܝܐ ܘܨܠܘܬܐ. ܒܣܡܐ ܓܢܘܟ حبيبي. ܐܪܘܢ ܥܙܝܙܐ، ܐܢܬ ܗܪ ܗܘ ܒܘܩܪܐ ܝܠܗ. ܡܘ ܒܥܝܬ ܐܡܪܬ ܩܐ ܕܐܢܝ ܝܠ̈ܐ ܕܝܢܐ ܡܐܟ ܕܝܘܟ ܘܕܠܐ ܐܬܝ ܩܪܝ؟ ܗܝܘܡܘܢ، ܠܐ ܒܣܡܬܐ ܝܠܗ، ܠܐ ܡܚܡܠܢܬܐ ܝܠܗ. ܬܝܡܘܢ، ܡܪܝܐ ܚܕܐ ܒܝܘܟܘܢ. ܒܣܡܐ ܓܢܘܟ ܥܙܝܙܐ، ܐܠܗܐ ܢܛܪܘܟܘܢ. ܒܣܝܡܐ ܪܒܐ. ܒܚܘܬܡܐ ܐܚܘܢܘ̈ܬܝ، ܡܩܘܘܝܐ ܝܘܢ ܩܠܝ، ܐܘܦ ܐܢܐ ܥܡ ܩܠܐ ܕܐܚܘܢܘ̈ܬܝ ܙܥܘܪ̈ܐ ܘܓܘܪ̈ܐ، ܟܠ ܐܢܝ ܕܗܘܡܙܡ ܠܗܘܢ، ܕܚܙܐ ܠܘܟܘܢ ܘܫܡܥ ܠܘܟܘܢ ܐܚܘܢܘ̈ܬܝ. ܘܝܘܚ ܒܩܪܝܘܟܘܢ ܐܚܬܘܢ ܘܒܢܘܢܘܟܘܢ ܐܚܘܢܘ̈ܬܝ ܩܕ ܐܬܝܬܘܢ ܡܢܢ ܘܫܪܟܝܬܘܢ ܒܝܬ ܦܘܠܚܢ̈ܐ ܪ̈ܘܚܢܝܐ، ܒܩܪܝܬܐ ܕܚܒܪܐ ܕܡܪܝܐ، ܓܘ ܥܕܬܐ، ܓܘ ܝܘܡܢ̈ܐ ܕܚܕܒܫܒܐ، ܓܘ ܟܠ ܝܘܡܐ ܕܝܠܗ ܒܥܒܕܐ ܐܢܐ نشاطات، ܐܢܐ أنشطة، ܘܦܪܝܫܐܝܬ ܐܝܡܢ ܕܗܘܝܐ ܝܠܗ ܕܪܣܐ ܕܝܘܠܦܢܐ ܡܫܝܚܝܐ، ܝܢ ܟܬܒܐ ܩܕܝܫܐ، ܩܕ ܝܕܥܚ ܐܚܘܢܘ̈ܬܝ ܡܘܕܝ ܝܠܗ ܚܒܪܐ ܕܡܪܝܐ، ܘܚܪܬܐ ܩܕ ܝܕܥܚ ܡܘܕܝ ܝܠܗ ܪܙܝܐ، ܘܩܕ ܡܨܚ ܚܝܚ ܐܚܘܢܘ̈ܬܝ، ܐܚܢܢ ܘܒܢܘܢܢ ܐܚܘܢܘ̈ܬܝ، ܐܝܟ ܡܫܝܚܝ̈ܐ ܫܪܝܪ̈ܐ، ܚܝ̈ܐ، ܒܫܚܝܢܘܬܐ، ܘܠܐ ܐܚܘܢܘ̈ܬܝ ܒܦܫܘܫܘܬܐ، ܝܢ ܒفتور. ܣܒܒ ܐܚܘܢܘ̈ܬܝ ܡܪܝܐ ܐܠܗܐ ܟܐ ܣܢܐ ܐܢܫܐ ܕܟܐ ܗܘܐ فاتر ܝܢ ܦܫܘܫܐ، ܘܐܗܐ ܡܢܕܝ ܝܠܗ ܡܕܘܥܐ ܗܘ ܓܘ ܣܦܪܐ ܕܚܙܘܐ ܩܦܠܐܘܢ 3 ܘܓܪܓܐ ܕ15 ܒܐܡܪܐ ܝܠܗ: ܒܝܕܥܝܐ ܝܘܢ ܠܦܘܠܚܢܘܟ ܕܠܐ ܚܝܡܐ ܝܘܬ ܘܠܐ ܩܝܪܐ. ܛܘܒܐ ܕܗܘܬ ܗܘܐ ܩܝܪܐ ܝܢ ܚܝܡܐ، ܒܣ ܣܒܒ ܦܫܘܫܐ ܝܘܬ ܘܠܐ ܚܝܡܐ ܘܠܐ ܩܝܪܐ، ܒܬ ܓܝܣܢܘܟ ܡܢ ܦܘܡܝ. ܝܥܢܝ ܡܣܒܒ ܠܐ ܝܘܬ ܠܐ ܩܝܪܐ ܘܠܐ ܚܝܡܐ، ܒܐܡܪܐ ܝܠܗ ܒܥܝܢ ܓܝܣܢܘܟ، ܝܥܢܝ ܡܕܪܢܘܟ ܡܢ ܦܘܡܝ. ܣܒܒ ܡܪܝܐ ܐܠܗܐ ܐܚܘܢܘ̈ܬܝ ܟܐ ܓܒܠ ܡܢ ܠܒܗ ܡܢ ܚܕ ܒܪܢܫܐ ܕܠܐ ܝܠܗ، ܝܥܢܝ ܕܐܟܝ ܕܐܡܪܝ ܥܪܒܝܐ، ܠܐ ܝܠܗ ܠܐ ܡܢ عيسى ܘܠܐ ܡܢ موسى، ܝܥܢܝ ܠܐ ܝܠܗ ܠܐ ܡܐܟܐ ܘܠܐ ܡܐ، ܠܐ ܩܝܪܐ ܠܐ ܫܚܝܢܐ، ܠܐ ܝܠܗ ܒܝܕܥܝܐ ܡܪܝܐ ܐܠܗܐ موقف ܕܐܗܐ ܒܪܢܫܐ ܡܘܕܝ ܝܠܗ. ܒܘܬ ܗܕܟܐ ܒܥܐ ܫܩܠܚ موقف، ܒܥܐ ܡܪܝܐ ܐܠܗܐ ܚܝܚ ܚܝܘܬܐ ܕܗܘܝܐ ܫܚܝܢܬܐ، ܕܗܘܝܐ ܫܪܝܪܬܐ، ܩܘܝܬܐ ܘܚܝܬܐ ܡܢܗ ܘܥܡܗ ܘܩܬܗ ܐܚܘܢܘ̈ܬܝ. ܗܘܐ ܒܪܝܟܐ ܫܡܐ ܕܡܪܝܐ ܒܕܐܝܡܘܬܐ ܐܚܘܢܘ̈ܬܝ. ܗܠܒܬ ܒܘܪܟܬܐ ܕܡܪܝܐ ܗܘܝܐ ܥܡ ܟܠܢ ܐܚܘܢܘ̈ܬܝ. ܐܡܝܢ. ܦܘܫܘܢ ܒܫܝܢܐ.